पर चौजी रो नाई हुआ है नो वहाँ ओ बाबा टू वामा चौई टू चौंसा लोग वामा भैया वन टू बा सब छह वन टू बा क्या देखो सही तो सब छह टू वन मार दे वन टू बा काजी ले लो काजी ले लो खाने का भैया चौटू चौंसिया चौ चौ चौमियो काजी ले लो मनो कौन मरे चौंसिया सबे चौटू ब्रो मीठा हो गया तू वहाँ मार भैया तू वहाँ मार ना फोन है भैया ने आया हुआ है वन टू बा सब छह वन टू बा टू वन बा सब छह वन टू बा क्या ब्रॉड लोन हो मी दो गए क्या चौथू टू ऑफ से दो गए क्या टू ऑफ आ मी तो अभी क्या चौंसिया है चौथू ओ चौथू चौथू पाउडर जा के मकारो तू ओ बाबू ले मैं ये कॉलिंग उसको किया थ्री टू बा मट मट छट्टा दौड़ गया थ्री टू बा क्या टू थ्री बा कौन भैया चौ चो प्यौ कैन हॉले में थ्री टू बा जी ना रे बे मिनी ने फेरे जी ना रे
ဟုတ်တယ်ကြီးလေအဲ့လိုဖြစ်နေတယ်ဟုတ်တယ်ကျော်သူကတော့ချက်ပြောင်းနေနော်ကဲ3 2ပါအမှတ်ကတော့3 2ပါဗျညမတိကအကြီးရတယ်ဟုတ်ပြီ2 3ပါ2 3ပါဟုတ်တယ်ကျော်သူကပြော့နေတယ်နော်ညီလေးဟုတ်တယ်တော်ပြော့တာပါဟုတ်ပါတယ်ကောင်းပါလေဗျာအကြောင်းစရာစပစ်ကျော်ကြီးရဲ့ညာဘက်ဆီကိုပြုတ်ကြသွားတယ်ဗျာဘယ်လိုငါရှာပေးတာလဲ3 off ဖြစ်တယ်ဘယ်လိုရှာတာလဲကောင်းမှတ်ကတော့3 off ပါဘယ်မှာငါယူတာလဲဒီမှာကျွန်တော်မြေဘုရားဘုရားဒါယူကိုယူပါလေနော်ကဲစပစ်ချဲ3 off ပါပဲဗျာအဲ့ဒါဟောမှာအဲ့ဒါမှာကိုကိုကြီးတော်ပါသေးလို့မာလာအောင်ပြန်လုပ်ပေးအောင်ဟုတ်တယ်အဲ့လိုမာလာအောင်ပြန်လုပ်ပေးရမှာစိုက်ရှိတော်တော်ရော့ကွာကုရပိုင်း၄၅၆ရက်အတွင်းမှာတော်တော်လေးကိုရော့ပေးသေးလားမင်းကြီးစိုက်ပေးသေးလားဘာပါလဲမင်းတို့ဟိုလက်ခံရပေါ်ပါဟုတ်ပါဘူးအဲ့ဒါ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 ဟာတိုင်းနေခေါ်ကဲဘယ်လိုလဲရှိလဲကျော်ပဲကျော်ရေးဆက်ရှိတယ်ကောင်ကဒီလိုချစ်ချစ်ရေးပြီးလိုက်ဆရာကရှိတယ်ဆိုတော့ဟောကျော်ပေးပါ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 အလိုက်ဘူးအလိုက်ဘူးလို့မဖြစ်တော့ဘူးအလိုက်ဘူးရင်ပိုးဆိုးတော့မှာရပါ300ရ300ရရပြီဒီလားရေးလာလိုက်မှာအဲ့ဒီမှာတော့200ရပြီဒီမှာဘယ်မလားလို့ဟောကျော်ပါ3 off ပါပဲဗျာအဲ့ဒါလည်းပြောတာပါ4 3ပါ4 3ပါဗျာโค3ပါကောင်းပါလေ5 3ပါဗျာအမှတ်ကတော့5 3ဖြစ်သွားခဲ့ပြီဟောလေးပါဗျာဝေးရ3 5ပါတော်ယူဖက်လက်နေမနာရှင်တက်အော်ပါလို့ရှိနေအော်ပါလို့မှာဘာလို့မလုပ်အောင်မလာမလို့မလုပ်ဘူးဘာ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 လို့မလုပ်ဘူးကဲအမှတ်ကတော့ထက်ထက်သွားကြပြီဗျာနော်စစ်3ပါဗျာပြေပြေရေရေရေဘယ်မှာကဘာလို့နေလဲတော်တော်ဒီလိုတွေကဘာလဲဗျာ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 အထပ်ပေါင်ခဲ့တယ်လို့ပြောတယ်ညီလေး30ကျန်လာအဲ့30ကိုပေါင်းလာတယ်လို့ပြောတယ်ဘယ်ကောင်းမလာရင်ငါတို့ပေါ့ဗျာလာရောက်ပါဟုတ်လားရေလောင်းပါလားမင်းဘာလဲအေးကျော်ဝေးရကျော်ဝေးရရေချောင်းပြီးပြီမင်းမှာပတ်ချင်းပါဘူး3 3ပါဗျာ3 3ပါဘယ်လိုလဲဘယ်ဖဲဦးရာဟိုတားရူးပါလေဗျာဟိုတားရူးပြီအေးဘယ်လိုလဲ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 ဘယ်လိ
ยายๆๆขอเลยขอเลยไม่ได้มาโอ้โหผิดดิเนี่ยงาตะแมนเนี่ยตะคั่วละตาวโหดุกุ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 
မားတို့ကဆိုကမပဲသူကလည်းတို့ရတော့ခုနောက်ပိုင်းမှာတောင်းတရားကိုခေါ်ရတယ်ဆိုတော့ငင်းကြီးရတယ်ဟုတ်ပါတယ်ကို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 ကဲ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 3 8ဗျာမတရားဘူးနော်40ဘယ်လောက်အေးအဲ့လိုဆိုရင်တော့ဟုတ်တယ်နော်ညီလေးအဲ့လိုဆိုရင်တော့မစိုးဘူးမြောက်နော်ပြန်ဝမ်းပြန်ဘယ်လောက်လဲ5 60 3 8ပါ8 3ပါဗျာပြီးနေကြည့်ရရပါဘယ်လာပြီပြဘာမျိုးတော့မရဘူးကမောင်းလာရင်မရတော့ဘူးဟေးကိုကျွန်တော်8 4ပါဗျာမင်းကရလာတော့မင်းရလာမင်းရလာတော့ဘာဖြစ်လဲလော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 ကဲအမှတ်ထက်တက်သွားတယ်ကြာနော် 9 ခုပါ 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 9 ခုပါนี่ก็ต้องไปเข้าอ่ะนะครับเดี๋ยวไม่ใช่ไม่ใช่เอาโดยไม่ต้องต่อไงไหนโพบาเนี่ย9มา啊六个干净你摸吧派奶嘛对想想怎么得到一个派奶嘛我不会六个干净你摸吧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 ချုပ်ပါနဲ့လာပြီးချုပ်ပါနဲ့သမျာကြီးရဲ့ဟုတ်လက်ပါဗျကိုကဒီဘက်ပြီးတော့ဘာလဲကိုကိုမင်းကကျုပ်ပြတော့ဘာလဲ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 เย็นๆนะเบี้ยจะได้ยังไงเบี้ยจะขยายเฮ้ยอ๋อไปเลยกว่าโกโก้อืม11 5ป่ะจอยเปลี่ยนละดิจอยเปลี่ยนละดิโกโก้เปลี่ยนละดิ11 5ป่ะแกจะเล่นแกจะเล่นหามันนั่งเงี้ยเออเดี๋ยวว่าเลยนะเจ๊งาเป๊ะๆแม้เน่โอ้จอกๆโปรตั้วมีเลยเปียต้วยไผ่บาเปียเวดุลุงอ่ะตุ๊ดาโดดเวเปียเตียเลี้ยงเลี้ยงอ้าวมาไต่เลยเปียอ่ะไม่รู้หรอกเตียวไปแล้วบุลุลุงก็หลบไปกูลุ่ยอ่ะเลี้ยงอ่ะโอ้กางเกงก็ยกวาไปเปลี่ยนมาชะด้วยลูกเบเรยกวามาไม่รู้เปียเลี้ยงอยู่ไล่ชะหัวด้วยหรอกลูกอ่ะฮะ
fight tuai ba. Ai wang wei bla, tong tong jun la wei ya de. Ai di tai bor ta ji da, ma tuai lo, ma tuai lo bae wang ma mi. Au, apo lut de la au de. Ta ma tuai lo la. De ya le. Tuai fight ba. Ma ne bae o pyo lo de wang ma mi, pya ja lo le ni ya lo. ไปจ้ะมาเอาพี่ก็ได้ไปจ้ะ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 ไปจ้
ဒီနေ့ကစုံလားပြင်းလေးဆိုတော့အလူတန်းကလောက်ရတယ်အလူတန်းမလောက်လို့မရဘူးကောင်းမှုတစ်ခုနေတင်ပြူရတယ်တွဲဖိုက်ပါဖိုက်တွဲပါဗျာဖလေရမမသိဖလေရမမသိဖလာတာမမသိကျွန်တော်ကကုမှုတာလည်းမစပါလို့ပေါ့တော်ပါဟာကြိုကြီးပါတွဲဖိုက်ပါမဲကိုယ်ကရုပ်တာဆိုတော့ဗျာကြောက်ကြောက်ရရေးစရာတွေတော့ဒုက္ခပြပါငါတို့လို့တော်တော်တော့မဟုတ်ဘူးဘာသူကကစားသမားနှစ်ပတ်လုံးပြီးတယ်ကိုကြိုကြီးကစားမရလားကိုဒုနာနေတယ်လားကစားတယ်ဖိုက်တွဲပါဘာပါပြတော့ကတ်ပြေလေးကတည်းကဒုညာဟုတ်တယ်လို့ဒီလေးမတော်နေရ3000မြောက်ဘိုးကြီး3000မြောက်လေးရေရေစစ်တွဲဖြစ်ပြီဗျနေပါဘူးခင်ရလိုက်ဘာလို့မလဲလာနေတာဘာလို့နှောင်းနေကြတာပုံကောင်ဘာလဲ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 โอเคโปรดลงมีตัวแกครับ7ตัวတော့ဖြစ်သွားပြီเนาะเนี่ยจ้ะมันไม่มาเลยนะนี่ดิตายอ่ะเฮ้ยกูตายเยอะบ่าวล่ะ7เนาะจรก็ไม่ได้นะกูอีตายอ่ะโหมาตัว7วะชุบจี้โดดีกงงาไปแกเมดิจุดิจุดิไปมามีอ่ะพี่งาအဲ့ဒါဘုံမေလို့ခေါ်လိုက်ရထိုင်ပါသေးတယ်ဆက်ပါတွဲပါကတော့ကြည့်နေဟိုတရားလည်းကြည့်နေ I don't know about it ဘာလို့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 ကျေးဇူးပါ
ตัวนายมาอ้าวไปเนี่ยหนูมาหนูเค้าเนี่ยเสียงกันเนี่ยอาจารย์เนี่ยดูใจเนี่ยนายมาอ้าวไปเนี่ยหนูมาหนูเค้าเนี่ยเสียงกันเนี่ยอาจารย์เนี่ยดูใจเนี่ยนายมาอ้าวไปเนี่ยเจ้าอยู่มาเยอะแล้วก็เจ้าโจ้ตะนี่หาบ่แล้วแกดีมันชิวยมีนี่ออกมาชูหน้าตะ3 ชั่วอะไรเปิ้ลน่ะอ้าวกูเลยสงสารงาอยู่มั้ยนี่เปิ้ลแม่ก็ไม่มาจ้ะตู่โหเปลี่ยนมาไปตัวแกเนี่ยกระเลยอ่ะ นั่นเสร็จแล้วตัวเนี่ยกูน่ากูอยากอยู่ไม่เลยเปล่าแม่ก็ไม่มาจ้ะตู่โหเปลี่ยนมาไปตัวแกเนี่ยกระเลยอ่ะมันน่ะจะใช้ชิ้นเนี่ยตัวเนี่ยกูน่ากูอยากอยู่เฮ้ยนายมาอะไรโชยเยี่ยบีเลยยะๆไปดิๆเลยอย่าอยู่ไปตัวแกเนี่ยเฮ้ยนายมาอะไรโชยเยี่ยบีเลยยะๆไปดิๆเลยอย่าอยู่ไปตัวแกเนี่ยกระเลยอ่ะ โอ้ทูบีนะวะตามมาไงโอ้นี่ก็เผยไปได้ป่ะฮัลโหลนายมาเนี่ยเนี่ยเอาละเปียวๆๆๆไปอีกตัวนี้เผยไปได้ป่ะวะยกมาเลยเนี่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 
โอเคเจ้ามาปลุกจัดตัวเลยเนาะป่วยผิดตัวเลยป่วยนายมา นายป่วยมั้ยป่วยนายมั้ยป่วยมาแล้วป่วยมั้ยเฮ้ยไอ้อะไรอยู่โทรมาแล้วดูแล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 ดูแ
ကျေးဇူးနဲ့ဆောင်ရအောင်ဟုတ်ကဲ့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 
ဟုတ်သူအဲ့လိုပဲဟောသားတဲ့မရှိတော့သူအဲ့လိုဘောဒီရသားတို့ရသားတယ်ဘောသွားရေးတယ်မန်းလေးလာခဲ့ပါလားဆင်းနေရလားဟုတ်ကဲ့ပြီးဆုံးလို့ပါခဲ့ပါဘူးเนาะပြီးပြီးတော့ငါတို့ကတော့ဝဲဟေးဘောသွားပါဘောသွားပါဆင်းနေရလားဟုတ်ကဲ့ပြီးဆုံးလို့ပါခဲ့ပါဘူးเนาะပြီးပြီးတော့ငါတို့ကတော့ဝဲဟေးဘောသွားပါဘောသွားပါဆင်းနေရလားဟုတ်ကဲ့ပြီးဆုံးလို့ပါခဲ့ပါဘူးเนาะပြီးပြီးတော့ငါတို့ကတော့